ສາມາດເປັນປະສົບການກວ້າງຂວາງຂອງບັນດາທ່ານ ການນຳພາປະເທດໄປໄດ້ເປັນຢ່າງໃດນັ້ນ ທາງບ້ານໃກ້ເຮືອນຄຽງລະຫວ່າງ ສປປ ລາວ ສປປ ລາວ ເປັນປະເທດທຳອິດໃນການຢ້ຽມຢາມທາງການ ເຊິ່ງໄດ້ສະແດງໃຫ້ເຫັນຂອບໃຈມາຍັງລັດຖະບານໄທ ທີ່ໄດ້ມອບເຄື່ອງຊ່ວຍເຫຼືອຈຳນວນໜຶ່ງ ແລະ ນຳໃຊ້ຮ່ວມກັນລະຫວ່າງທະນາຄານສົ່ງເສີມກະສິກຳແຫ່ງ ສປປ ລາວ ກັບທະນາຄານເພື່ອການສົ່ງອອກ ແລະ ນຳເຂົ້າລາວ. ຈາກນັ້ນ ທ່ານ ສັນຕິພາບ ພອງວິຫານ ລັດຖະມົນຕີກະຊວງການເງິນ ແລະ ກົມປະສິດ ຮອງລັດຖະມົນຕີກະຊວງປ້ອງກັນປະເທດ, ທ່ານ ໄຊນະຄອນ ອິນທະວົງ ຫົວໜ້າຫ້ອງການສຳນັກງານນາຍົກ, ທ່ານ ພົນໂທ ຄຳກິ່ງ ພູວິລາມະນີວົງ ຮອງລັດຖະມົນຕີກະຊວງປ້ອງກັນຄວາມສະຫງົບ, ທ່ານ ມະໂນທອງ ແຫ່ງລາຊະອານາຈັກໄທ, ທ່ານ ເພັດໄຊ ວິລະກຸນ ມີຄຳເຫັນ ຂໍເຊີນ. วันนี้ก็รู้สึกยินดีเป็นอย่างมากที่ได้มาเยือน สปป ลาว อย่างเป็นทางการ โดยถือว่าเป็นการเยือนต่างประเทศอย่างเป็นทางการครั้งแรกของผมในฐานะที่ดำรงตำแหน่งนายกรัฐมนตรีแห่งราชอาณาจักรไทยนะครับ ผมขอขอบพระคุณท่านนายก สอนชัย และคณะรัฐมนตรี ตลอดจนพี่น้องประชาชนของ สปป ลาว ที่ได้ให้การต้อนรับตัวผม ภรรยา และคณะของผมด้วยความอบอุ่น มาแสดงความยินดีต่อการเป็นนายกรัฐมนตรีจากท่านเป็นท่านแรกนะครับ ต้องขอขอบพระคุณ เรามีสะพานมิตรภาพข้ามแม่น้ำโขง